ລິດບໍ່ຈັກເພງນີ້. ສະຫວັດດີພີ່ນ້ອງ ສະຫວັດດີສຸຂຸສຸຄົນ. ລົງມາຫຼໍ່ບຸນໜ້ອຍໜຶ່ງ. ແລ້ວຈັ່ງມາຫຼໍ່ດອກ. ແລ້ວຈັ່ງຊິມາຫຼໍ່ມາລຳ ຫາເລາະເບິ່ງບັນຍາກາດກ່ອນ. ໂອ້ຍ ເມົາແຮງເດ້ນີ້ເນາະ. ໂອ້ຍ ເມົາແລ້ວ ເອີຍ ບໍ່ໄດ້ແມ່ນເມົາ ຮະ ໜຶ່ງມາທາງພີ້ດອກ ຜູ້ໜຶ່ງຂ້າງບ້ານ ຂ້າງບ້ານ. ເພິ່ນບໍ່ໄດ້ນອນນາ ເພິ່ນຈະຂ້າງບ້ານເນາະ. ເດັກນ້ອຍກໍບໍ່ຫຼາຍປານໃດ. ເຮົາຈະໄປເບິ່ງໜ້າເວທີນຳກັນພີ່ນ້ອງເອີຍ. ໄມ່ມີອະໄລມາກມາຍ. ໂອ້ ມາສັ່ງໄຮໂລບໍ່ວະ? ຫອມໝາກກ້ຽງເດ້. ໄມ່ມີອະໄລມາກຄ່ະ ມີແຄ່ນີ້ແຫຼະ ບັນຍາກາດກໍໄດ້. ຮຸບເຄື່ອງຂອງຕຽມເມືອ. ເຊີຍກັບມາຫຼໍ່ໜ້ອຍໜຶ່ງ ແລ້ວກະຊິມາເບິ່ງເຂົາຟ້ອນໜ້າເວທີໜ້ອຍໜຶ່ງ ກະຊິເມືອຄືກັນ. ດຽວຈະໄປເບິ່ງໜ້າເວທີເດີພີ່ນ້ອງ. ຫຼໍ່ໄປຫຼໍ່ມາ ເພາະວ່າວົງດົນຕີກະງຽບໄປງຽບໄປພຸ້ນ. ຖ້າຫາກບໍ່ຮັກເປັນຫຍັງບໍ່ບອກອ້າຍແດ່ລະ ຢ່າໃຫ້ອ້າຍຢູ່ນອກສາຍຕາ ຄືທີ່ຜ່ານມາໄດ້ບໍ່? ຄວງຊາຍຄົນໃໝ່ເຂົ້າອົກເຂົ້າໃຈ ເຮັດນ້ອງກັບເກົ່າ ໂອ້ຍ ຍອມແລ້ວ ບໍ່ເກງໃຈບໍ່ອ້າຍຜູ້ນັ່ງມອງ ໄຫວໄໝຄະ? ຈົນຍ່າງໂຊເຊ ໄຫວໄໝ? ຕາເກຄືຄົນເມົາເຫຼົ້າ ກະຍ້ອນວ່າເມົາຮັກເຈົ້າ ໜັກກວ່າກິນເຫຼົ້າຢາດອງ ຍ້ອນເຈົ້າຫົວເສ ເຮັດໃຈພັງເພ ຍ່າງບໍ່ຖືກຕ້ອງ ຊິຂໍກິນເຫຼົ້າຢາດອງ ຍອມໃຈເຈົ້າຂອງ ໃຫ້ລືມ ເຈ້ ເຈ້ ຄ່ະເຈ້. ໂອ້ ແຕ່ລະຄົນຄືເບິດແຮງວ່າ ເຂົາເຕັ້ນຕັ້ງແຕ່ ຂອບຂອບໃຈເດີ 18 ນາລິກາ 1 ທຸ່ມ ຕອນນີ້ກໍ 3 ທຸ່ມແລ້ວ ເບິດແຮງແລ້ວ. ຫາກບໍ່ຮັກເປັນຫຍັງບໍ່ບອກອ້າຍແດ່ລະ ຢ່າໃຫ້ອ້າຍຢູ່ນອກສາຍຕາ ຄືທີ່ຜ່ານມາໄດ້ບໍ່? ຄວງຊາຍຄົນໃໝ່ເຂົ້າອົກເຂົ້າໃຈ ເຮັດນ້ອງ ອີລຸງບຸນມາເຮົານະ ລາຍການພິເສດເດີ ພິເສດ ພິເສດ ທາງເຢດວງເພິ່ນອີກ ເກີບສີກິ່ງເພິ່ນວ່າເພິ່ນຂໍມາ ເຊຍ. ນັກຮ້ອງຈຳເປັນເດີພີ່ນ້ອງເດີ ອັນນີ້ນັກຮ້ອງຈຳເປັນ ນັກຮ້ອງ. ມີຮອດຄົນທາງ ຊິມີໃຜມາເນາະ ເດິກດື່ນກາງຄືນແລ້ວກໍໄດ້. ຜິດຫວັງສ່ຳເກົ່າອີກເດີອາຈານເດີ ເຊຍ ເປັນຕາມສາຍເດີ ມອບໃຫ້ແດ່ເດີ ເກັບຮ້ານໝົດແລ້ວຄ່ະ. ພີ່ລຸງກວ້າງເຮົາ ຜິດຫວັງສ່ຳເກົ່າ ເພື່ອມາອີກສາວນ້ອຍ. ມີແຕ່ວົງໝາກໄຮໂລນີ້ແຫຼະພີ່ນ້ອງເອີຍ ສາມສີ່ວົງ ພໍໄດ້ງານແດ່ ກັບວົງດົນຕີແຄ່ນັ້ນແຫຼະເນາະ. ບັນຍາກາດບ້ານສາວເອື້ອຍ ອາກາດໜາວພີ່ນ້ອງເອີຍ ແມ້ແຕ່ໜູກໍຍັງບໍ່ກ້າລົງມາເຕັ້ນເລີຍ ຂຶ້ນມານອນຕຸ້ມຜ້າຫົ່ມດີກວ່າ. ไม่มีอะไรตื่นตาตื่นใจเลยนะคะคลิปนี้ ຂໍອະໄພຫຼາຍໆເດີພີ່ນ້ອງເດີ. ອັນນີ້ກໍປິດເລີຍ ຍັງໄມ່ເຖິງ 4 ທຸ່ມເລີຍ ປິດແລ້ວຄ່ະ. ມັນບໍ່ມີເດັກນ້ອຍມາຫຼິ້ນເນາະ ເຮັດແນວໃດຊັ້ນນະ. ຄົນກໍບໍ່ມີຊ້ຳ ມາເລາະໜ້ອຍດຽວໜຶ່ງ ມີແຕ່ຄົນໃນບ້ານມາເລາະງານກໍໄດ້ ຈັກຊິເອົາມາແຕ່ໃສເນາະ. ເກັບຂອງເກັບຮ້ານນະຄະ ຕຽມເດີນທາງຕໍ່ງານຖັດໄປ. ມື້ນີ້ມີບ້ານຫ້ວຍມ່ວງແດ່ພີ່ນ້ອງ ແລ້ວກໍບ້ານສາວເອື້ອຍເນາະ. ບັນຍາກາດກໍຄືເຫັນນີ້ແຫຼະພີ່ນ້ອງເອີຍ ງຽບເຫງົາ ມີແຕ່ສຽງດົນຕີນັ້ນແຫຼະ ຕຶງຕັງຕຶງຕັງນິດໜຶ່ງເນາະ. ແຖວບ້ານກໍບໍ່ຄ່ອຍມີຕີ້ມີຫຍັງດອກພີ່ນ້ອງ. ດຽວພາໄປເບິ່ງເຈດີກ່ອນພີ່ນ້ອງໜ້ອຍໜຶ່ງ ກ່ອນເມືອ. ເຈດີຂອງເຮົາທາງນີ້ນະຄະ. ອັນນີ້ຈະເປັນເຈດີຂອງເພິ່ນຜູ້ສ້າງວັດສ້າງສາລາດຽວນີ້ແຫຼະພີ່ນ້ອງ, ແຕ່ວ່າເພິ່ນມໍລະນະພາບໄປແລ້ວເນາະ. ເພິ່ນຢູ່ສະຫະລັດພຸ້ນແຫຼະ, ແຕ່ວ່າອັນນີ້ເປັນຈຳລອງຊື່ໆເນາະ. ເປັນເຈດີຈຳລອງນະຄະ ຫຼືວ່າເຮັດໄວ້ເປັນສັນຍະລັກວ່າເພິ່ນໄດ້ເຄີຍສ້າງວັດເຮົາເນາະ, ສ້າງສາລາ ສ້າງວັດ ສ້າງກຳແພງ ສ້າງອີ່ຫຍັງຫຼາຍຢ່າງຢູ່. ກໍເລີຍເຮັດຈຳລອງໄວ້ ເຮັດໄວ້ເປັນຈາລຶກໄວ້ເນາະ. ໃຫ້ເດັກລຸ້ນຫຼັງເຫັນ ນີ້ແຫຼະຄົນສ້າງວັດ ເພິ່ນມໍລະນະພາບແລ້ວເນາະ. ສາລາກໍເລີຍຍັງບໍ່ແລ້ວ ຍັງເກິ່ງເປິງຢູ່ເນາະ ຄືທີ່ເຫັນນີ້ແຫຼະ. ກໍຊິເກັບບັນຍາກາດໄວ້ສ່ຳນີ້ເດີພີ່ນ້ອງເດີ. ຂອບຄຸນທຸກກຳລັງໃຈນະຄະ. ຄລິບໜ້າພໍ້ກັນເດີຈ້າ. ສຽງຕູ້ກໍໄດ້ເນາະ ຈະເຮັດແນວໃດ ບໍ່ຈູບບໍ່ຈ້າວເທື່ອເດ.